ຝົນຕົກ ຝົນຈົກ ເຈາະ ເຈາະ ຈົກ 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 ຈົງ. ສະບາຍດີ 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 ເພິ່ນຕົບມື. ເອີຍ ນາງເຊົາແລ້ວບໍ່ລູກ? ຫຶ? ສະບາຍດີ. ເພິ່ນຫາກະຕື່ນນອນພີ່ນ້ອງ. ຕັ້ງແຕ່ມາສາມມື້ແລ້ວແມ່ ສາມຫຼືສີ່ ນາງບໍ່ຖ່າຍພີ່ນ້ອງ ບໍ່ຕົດບໍ່ຖ່າຍເລີຍ. ຖ້າມາຫາຫິງໃຫ້ກະມິດຊ້ອຍມ້ອຍ. ລະມາມື້ເຊົ້ານີ້ຄືຊິແມ່ນແບບ ທ້ອງນາງມັນກຳລັງປັບເນາະພີ່ນ້ອງ ເວົ້າງ່າຍໆຊະເນາະ. ເພາະວ່າເຈັບທ້ອງ ເຮົາໄປກິນຢາດີທ້ອງເສຍໃສ່ຈັ່ງຊີ້ນະ. ມານາງກໍເລີຍແບບກຳລັງປັບຢູ່ ກໍເລີຍຖ່າຍມື້ເຊົ້ານີ້. ນາງຖ່າຍແບບຖ່າຍຍາກ ດີແຕ່ວ່າໃຫ້ກິນໝາກຫຸ່ງ. ຖ່າຍຍາກ ຖ່າຍເປັນກ້ອນ. ກຸ້ມເບັງຕັ້ງແຕ່ມື້ຄືນນີ້. ເຮັດຫຍັງນະ? ມັນກໍນະ ມັນກໍນະ ໂອ້ຍ ຫຶ? ຈະມາເຮັດຫຍັງຢູ່ນີ້ນະ? ດື້ແລ້ວຈ້າ. ມື້ຄືນນີ້ແມ່ໄປເຍືອງຂຽດ ໄປເຍືອງຂຽດລະປ້ານອນນຳແມ່ໃຫຍ່ ຕື່ນມາພັດບໍ່ເຫັນແມ່ໃຫຍ່ກາງຄືນລະ ຢ້ານຄືຊິແມ່ນໄຫ້. ບັດພໍນອນນຳແມ່ລະແບບ ມັນຄະນິງຄືຊິແມ່ນເນາະພີ່ນ້ອງ ນອນກະຜະວາ ນອນກະເປັນບ້າ ນອນລຸກຂຶ້ນມາຊິມາຢືນແໜ້ນຂອບແນວກັນ ແມ່ ເພິ່ນວ່າ ແມ່ ອາລິກ ໄຄຢູ່ແນວຫຼິ້ນກະລ້າງ ແລ້ວກະໄປຕາກແດດ. ຫຶ? ໃຫ້ກະກິນໝາກຫຸ່ງແລ້ວ ແມ່ໃຫຍ່ເພິ່ນປ້ອນ. ອະລູກ ເຫີ ຫຶ? ອະ ນອນ ນອນ ຢອດແຮງ ຊິປະມານເຫຼືອ 7 ໂລພຸ້ນບໍ່ຈັກ. ຫາກນາງກິນຫຼາຍດຽວນີ້ພີ່ນ້ອງ ກິນຫຍັງກະແມ່ມໆ ແມ່ມໆ. ສະບາຍດີຊະລູກ ສະບາຍດີເດີ. ຝົນຕົກ ເຂົ້າພໍ່ໃຫຍ່ເລີນ ຝົນຫ້ຳເຂົ້າພໍ່ໃຫຍ່ເລີນລະແບບນີ້. ສະບາຍດີ. ຢອດ ແມ່ມໆ ບໍ່? ຢາກບໍ່? ຍັງບໍ່ໄດ້ດື້ຄືເກົ່າດອກ ຍັງບໍ່ໄດ້ມີແຮງ ຍັງບໍ່ມີແຮງປານໃດພີ່ນ້ອງ. ແຕ່ວ່າໄຂ້ອີ່ຫຍັງທຸກຢ່າງນະດີຂຶ້ນແລ້ວເນາະ ບໍ່ໄດ້ໄຂ້ແລ້ວ ບໍ່ມີໄຂ້ມີຫຍັງແລ້ວ ມີແຕ່ແບບ ເພິ່ນເຫັນບັດເຕີມເງິນ ບ້ານສະຫຼອມຊິມີບັດເຕີມເງິນແບບນີ້ເຕີມ. ມັນມີບັດຫຼັກ 5 ຫຼັກ 9 ເຂົາເອີ້ນ ຢູນິເທວກັບລາວໂທລະຄົມ ຂູດແລ້ວກໍເຕີມນີ້ພີ່ນ້ອງ ຂູດບ່ອນນີ້ ບັດລະ 10,000 ກີບ. ນີ້ມັນໄປໃສແລ້ວລູກ? ໂຕລະຢາກອົມ ມັນໄວ້ຢາກໃຫ້ຫຼິ້ນ. ເພິ່ນຢາກໄດ້ບັດເຕີມເງິນ. ແມ່ ແມ່ ແມ່ເຊື່ອງໄວ້ນະແມ່. ຮະ? ໃສ? ໃສມັນເສຍແລ້ວລູກ? ມັນເສຍແລ້ວ. ນະ ມັນເສຍແລ້ວແມ່ວ່າ. ຍັງບໍ່ໄດ້ມີແຮງຄືເກົ່າດອກ ພຸ້ນແຫຼະ 4-5 ມື້ ຜູ້ຈັກປາດເຂົ້າເປືອກມາໃສ່ຄາຄໍ. ກິກຈິກກິກຈິກເກ ຮ້ອນ ຝົນຕົກເຊົ້າລະຮ້ອນ ສາວ ສາວເອີຍສາວ ເພິ່ນເຄີຍແລ້ວພີ່ນ້ອງ ໃສ່ຖົງຕີນ ຄັນບໍ່ໃສ່ແລ້ວເພິ່ນແບບ ມັນເຢັນຕີນຫາຍໃຈຫັ້ນນະ ຄືຊິເປັນຫວັດນີ້. ເສື້ອຄືເປື້ອນແທ້ຮະ ບໍ່ ຍັດເຂົ້າປາກອັນນັ້ນນະ ມາແມ່ມໆ ມາ ຍັງ ແມ່ຍາຍ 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 ປ່ອງນ້ອຍເອີຍ ປ່ອງປີແລງ ເພື່ອຊິເປັນກະໂຕກຟື້ນ ເພື່ອຊິແຂງແຮງແບບເກົ່າ ເວລາເຮົາຫຍອກນະກໍຍັງບໍ່ໄດ້ມີແຮງແບບນັ້ນໃດ ເຕັມລະເພີດນີ້ ເວລາເຮົາຫຍອກກໍຍັງບໍ່ໄດ້ແບບລ່າເລີງຄືເກົ່າປານໃດ ຍັງງອມໆແງມໆ ປ່ອງປີແລງເຂົາວ່າ ເພິ່ນຢາກໄດ້ບັດເຕີມເງິນ ຍັງດຽວເບິ່ງ ດຽວເບິ່ງອີ່ຫຍັງ ແມວພວກນັ້ນແປກໆ ມັນຢາກໄດ້ ດຽວເດ ບໍ່ເຫັນເລີຍອັນນີ້ນະ ຜູ້ນ້ຳລາຍນະ ຄົນທີ່ຕົກເຄີຍ ລະວັງເຈົ້າຂອງຫຼິ້ນນະ ກໍຄືຈັ່ງວ່າສະອາດຢູ່ພີ່ນ້ອງ ລ້າງຕະຫຼອດຢູ່ ມື້ວານນີ້ກໍລ້າງ ແລ້ວກໍເອົາໄປຕາກແດດ ມັນບ່ວງກະລວກຕະຫຼອດ ຄັນມັນຕົກແລ້ວກໍບໍ່ໄດ້ໃຫ້ອຸ້ມຈຸກ ແຕ່ຈັກຊິເຮັດຈັ່ງໃດ ອັນເລື່ອງຄວາມສະອາດນະ ຄືວ່າຮັກສາຢູ່ ຖ້ວຍບ່ວງເພິ່ນນີ້ເວລາໃຊ້ແລ້ວ ສະລອຍກະລ້າງມາອົບໃດ ອົບຂ້າເຊື້ອ ຂວດນອກຂວດນົມນີ້ນະ ບໍ່ໄດ້ຄ່ອຍໃຊ້ໂຕເກົ່າ. ກ່ອນຊິເຖິງຂ້າເຊື້ອນະ ກ່ອນຊິໃຊ້ນະ ເຮົາຍັງລວກນ້ຳຮ້ອນຢູ່ເດ້ ຄືວ່ານະ ມັນເປັນຍ້ອນກິນກີ້ຂີ້ກຽມມາແລ້ວເນາະ ອີ່ຫຍັງກໍກິນ ມີແຕ່ບໍ່ເຫັນເພີບໍ່ໄດ້ ຕ້ອງລະວັງເບິ່ງ. ດຽວແມ່ໄປຕິດກ້ວຍສຸກ ໄປຕັດກ້ວຍສຸກໃຫ້ເດີ ກ້ວຍສຸກອີນາງສຸກແລ້ວລູກ. ຮ້ອນບໍ່ລູກ? ເອີຍ ອີຄຳກິ່ງກໍຮ້ອນ ອີຄຳກິ່ງແມ່ຮ້ອນ ເອີຍ ອີຄຳກິ່ງແມ່ຮ້ອນ ບາດມັນເປັນໝາກອີແມ່ລາວຢາກໄດ້ຫຼາຍໆລາວວ່າ ມັນຫົກເພິ່ນວ່າໃດ ສຳລັບປູກກ້ວຍຂຽວ ເພາະເຮົາສ້ອມໃບມັນ ສຸກຄາຕົ້ນ ບໍ່ງາມ ຄັນເຮົາບໍ່ເອົາຝຸ່ນລົງໄປຈັກສອບໜຶ່ງ ເຮັດບໍ່ ເຮັດຄຸມໃຫຍ່ໆ ແລ້ວກໍເອົາຝຸ່ນລົງເຂົາ ໄປໄດ້ບໍ່ໄດ້ໄປ ເອົາກ່ອນນະ ເອົາກ່ອນນະ ບໍ່ໄດ້ມີແຮງ ໂອ້ຍ ອີປ່ອງນ້ອຍ ຖາມດູແມ່ໃຫຍ່ ຄິດຮອດອີນາງແຮງຢູ່ບໍ່? ອີປ່ອງນ້ອຍ ແຊບບໍ່? ຢາກນອນແລ້ວບໍ່ຈັກ ເອົານອນເອົານີ້ ຊິສະໝັກ ນອນຕະແຄງ. ຈັບດີໆແດ່ ພີ່ນ້ອງ ນາງຊິຮອດ 10 ເດືອນແລ້ວ ມື້ນີ້ວັນທີເທົ່າໃດ ແມ່ກໍບໍ່ຈັກຮອດວັນທີ ທີ 12 ບໍ່ມື້ນີ້ ຄືຊິແມ່ນວັນທີ 12 ຫັ້ນແຫຼະ 9 ເດືອນກັບ 10 ກໍຊິຮອດ 10 ເດືອນເລີຍ ວັນທີ 14 ນີ້ກໍຮອດ. ເບິ່ງນີ້ ເດັກນ້ອຍຍັງຕີນຍາວກວ່າກະເດຍ ເວີປຶງເຊິ່ງຢູ່. ຖອດສົ້ງເອງເປັນແລ້ວພີ່ນ້ອງ ເວລາເຮົາດຶງສົ້ງລົງນະ ນາງປົດເອງນະຈ້າ ຖົກຂາເອງ ຖອດເອງເດີພີ່ນ້ອງ ອາຍຸສ່ຳນີ້ນະ. ເວລານາງທ່ຽງມາ ນາງຢາກໝາກໄມ້ເນາະ ນາງເຄີຍກິນໝາກໄມ້ຄູ່ມື້ພີ່ນ້ອງ ຍາມທ່ຽງ ໝາກຫຸ່ງສຸກ ນາງຊິຖ່າຍງ່າຍ ບາງມື້ແມ່ກໍໜຶ້ງໝາກອືໃຫ້ກິນ ໝາກອາໂວຄາໂດ ບາງມື້ກະຂູດແອັບເປິ້ນໃຫ້ກິນ ແຕ່ແອັບເປິ້ນບໍ່ຄ່ອຍໄດ້ໃຫ້ກິນປານໃດ ມັນແບບ ມັນຫວານແຮງນະແອັບເປິ້ນ. ມັງກອນນະ ພໍ່ເພິ່ນບໍ່ໃຫ້ກິນ ແລ້ວກໍບໍ່ໄດ້ຊື້ມາປັ່ນໃຫ້ກິນຈັກເທື່ອ ເພິ່ນຢ້ານເມັດອັນຕິດຄໍລູກເພິ່ນ. ນົມກະຊົງເທື່ອລະ 5 ອອນ. ມັກຈົກຫູ ແມ່ແຍ່ຫູແລ້ວຈົກແຕ່ຫູ ບໍ່ໄດ້ມີວຽກ ແດງບາດເທື່ອ. ອັນນີ້ກໍແຫຼະ ແລ້ວດຽວແມ່ຖອດໃຫ້ເດີ ຕັດໃຫ້ເດີ ແຫຼະວາງໄຂ່ນີ້ ເຊັດໂຕເບິດມື້. ຊິຈັບໃຫ້ກໍບໍ່ໃຫ້ຈັບ. ກິນແລ້ວນອນນະລູກ. ລົກຜົມເຈົ້າຂອງບາດນີ້. ອັນນີ້ນະ ມົດກັດແຕ່ຢູ່ໂຮງໝໍ ມົດນ້ອຍກັດ ເປັນພິດເປັນໄພ ດຳເບິດ. ຢືນຕັ້ງໄຂ່ດູລູກ. ໄປປ່າກ່ອນເດີ ໄປປ່າກ່ອນເດີ ຢູ່ຜູ້ດຽວເດີ ໄປປ່າກ່ອນເດີ. ນາງກໍເລີ່ມດື້ແດ່ລະ ລາງເທື່ອຢືນ ຢາກຍ່າງມືດຽວ ແລ້ວກໍຢືນຍ່າງປາດຽວ ແລ້ວກໍແບບບໍ່ຕ້ອງຫ່ວງລົ້ມນະ ເພິ່ນເຮັດໃຫ້ພີ່ນ້ອງ ຢືນໄດ້ດ້າມລະ 4-5 ວິ ແລ້ວກໍກົ້ນຂີ້ຖັງລົງ ຕັ້ງໄຂ່ແລ້ວ. ເອົາ ຍັງບໍ່ໄດ້ມີແຮງດອກ ຜົມກໍໄດ້. ເອົາເພັນກິນມາປົວໄວ້ ເພັນກິນເປັນຫຍັງນະມື້ນີ້? ໂອ້ຍເນາະ ຄືເກັ່ງແທ້ເນາະ. ຢືນແຫຼະ ບໍ່ ຢືນແຫຼະ. ເອີ ໂດຍ ໂດຍ. ເບິ່ງແມ່ບີບໃຫ້ ຕາມັນຊິອອກ ຄັນບີບ. ແມ່ລ້າງມັນນັ້ນແລ້ວເມື່ອວານ. ປ້າລ້ຽງກໍຫາແນວມາຫຼິ້ນມື້ນີ້. ອ້າວ ນັ້ນໆ ເຂົ້າປາກແມ່ວ່າແລ້ວ. ຄືອີນາງຢູ່ໂລະ ອີນາງຕາບໍ່ໂລ. ເພັນກິນ ອາລິດ ອາລິດທຳອະໄລຢູ່? ອາລິດທຳອະໄລຢູ່? ອາລິດຢູ່ກັບໃຄວັນນີ້? ອາລິດຢູ່ກັບແມ່ຈ້າ. ມັກເອົາເຂົ້າປາກ. ເຊັດແນວໃດສະລູກ? ແມ່ບໍ່ຢາກໃຫ້ເອົາເຂົ້າປາກ. ແມ່ໃຫຍ່ເພິ່ນໄປແລ້ວ ໄປຢ້ຽມເຂົາເຈົ້າແລ້ວ ເຂົາເຈົ້າປ່ວຍ. ອົມ ບໍ່ໄດ້ອົມອັນໜຶ່ງກໍອົມອັນໜຶ່ງ. ເກັບໄວ້ເດີ ຂອງຫຼິ້ນ ເກັບໃສ່ກະຕ່າເດີ ຫຼິ້ນແລ້ວເດີ. ຮະ? ເອົາລຸກໆ ແພວພີ້. ລຸກເບິ່ງດູ ຢືນໃຫ້ເບິ່ງແດ່ໄວ້. ຢູ່ແລ້ວງອມແງມໆ ຍັງບໍ່ໄດ້ມີແຮງ. ຕະຕະຕະ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ ເປັນກຳລັງໃຈໃຫ້ອາລິດນຳເດີ. ສະບາຍດີ ສະບາຍດີ. ເມື່ອວານບໍ່ເຫັນອາລິດເບິດມື້.